เจ้าจ๋าตมาเทวะนัมยะเป็นล้วยโทนัตโตอิอสังอสอกโกอยู่ดอกาถาเนี่ยเตยสาใบมะโกยึดโสไปบ่มั้ยตมันดาสกะวาลีตุอันตรากิสันตุเทวดาตันตัมมามุนิราสัตตะตุนันตุตะกะมอกขะธรรม ธัมมตวนะกาโลอยัมปทันตาธัมมตวนะกาโลอยัมปทันตาธัมมตวนะกาโลอยัมปทันตานะโมตัสสะภะคะวะโตอะระหะโตสัมมาสัมพุทธัสสะเยตันตาตันตะสิทธาติตระณะตระณะอิทธะโลกันตะเรวา ဘုံမာဘုံမာစဒေဝကုဏကဏကဟနပြဝတသဗ္ဗကာလံ ဣတိအာယံတုဒေဝဝရကဏကမယေမေရုရာဇေဝတံတော သံတောသံတောသဟိတုံမူနီဝရဝဆနံတောတုမကံသမကာ သဗ္ဗေတုသက္ကဝါလေတုယခဒေဝစပြာမနော Yang amehi gadang bongyang tabba tambati tadakam Tabi tang anumo dito wa tameka tadani rata Pama darahi ta fontu araka tu witi tato Tadana tasa lokata wodi bawadu tabada Tadana pisa lokensa dewa rakam tu tabada Tadewantu tukhi tabe bariwarehi atano Anika tumana wantu taha tabehi nyatibi Raza towa sora towa Manota towa amanota towa Egi towa udaka towa Pitasa towa kanuka towa Kandaka towa nekata towa ဇနဗဒရောဂတောဝါအတ္တတမ္မတောဝါအတံဒိဋ္ဌိတောဝါအတံပုရိသတောဝါဇန္တံအာတိယသာမိကာကောနာကုကုရအဟိဝိသိကမနိသဗ္ဗတိပိအစ္ဆတရစ္ဆသူကရမဟိန္တယက္ခရကတာတိနာနာဘယတောဝါနာနာရောဂတောဝါနာနာဥပဒဝတောဝါအာရကံကနန္တု မေဒီကသမ္မာဒေဝနတ်တို့ဤအဆောင်အရှောက်ကိုပန်ကြားသောစာပိုက်ကိုရွတ်ပါမယ်ယေတိအနေကကောတိတတသဟံသာမူခာနိနေမိနေတဝသုဒ္ဓဝါသမဟာပြမူဟိပိဂဏိတုမသကုနေယအနန္တာအနဝသေတကသဗ္ဗညုသမ္မာသံဗုဒ္ဓ အနန္တာဓိကမဟာကရုဏာယလောကာနုကမ္ပကဗုဒ္ဓေနာဧကေနဧကတ္တအညမဘာသိတဝပိဂုဏသမိန်ယေဝဘာတိတေကပ္ပေခိယံတိပိအခေယသဘာဝနန္တကမ္မညာနိဋ္ဌိပုံညာတိရိဂိတိမန္တာအနေကကောတိလက္ခာတဏိသက္ကမိဝအတိဒိဋ္ဌာနာသက္ကဝန္တာ အတိတာစေဝအနာကတာစပိစုပန်းနာဘူတော်တဏင်္ဂရောမေတင်္ဂရောတရဏင်္ဂရောဒီပင်္ဂရောကွန်ဒိညောမင်္ဂလောသူမနောရေဝတောသောဘိတောအနောမဓာတိဘဒုမောနာရတောဘဒုမုတ်တရောသူမေတောသူဇာတောပိယဓာတိအထဓာတိဓမ္မဓာတိဒိဋ္ဌတော ဒေသောဖုတ်သောဝိပတိတိခေဝတဗုကကုသံတော်ကောနာကမနောကတ္တဘောဂောတမောမိတိယောစဣမမိကပေဝအဝတ္တံဘာဝီအထပိစေကဗုဒ္ဓဝါတေသွေကမေကတ္တဒါတဓမ္မာဝါတထာအရိယာစေဝပုထုဇနာစ သုသုဒ္ဓတိလသမာတိပညာဝန္တာသာဝကမနုဿာမနုဿာဝဝိသေသာတောမဟာသမယာတာနာတိယာတိသုတ်တိသွာကတအနဝသေသက
Diva Ananda Sakawa Lata Santa Sapurita Nara Narawa Didvika Mekata Dikalika Kanti Tesa Metta Dayana Saka Deyo Nesamma Kanti Dehi Vadegahita Yata Tete Satawara Iti Tamanova Teta Nambalina Tezena Mudokara Diteka Lahu Sekara Nana Roka Bayu Padovato Nana Vyadana Vipatihiva Vimotiya Imedam Egriya Namzana Namzari Re Imadamensa Nagare Imadamensa Amakam Marama Rati Mahidikanam Devanam Arakaganam Besati Tami.